ܩܪܐ ܠܢ ܩܐ ܕܝܘܟܘܢ ܓܘ ܐܘܢܓܠܝܘܢ ܕܝܘܚܢܢ ܩܦܠܐܘܢ 16، ܘܡܢܝܢܐ 16 ܗܠ ܫܘܠܡܐ. ܡܪܢ ܒܐܡܪܐ ܝܠܗ ܩܐ ܬܠܡܝ̈ܕܐ: ܚܕܟܐ ܠܐ ܚܙܝܬܘܢ ܠܝ ܘܚܕܟܐ ܒܬ ܚܙܝܬܘܢ ܠܝ. ܒܐܙܠܐ ܝܘܢ ܠܟܣ ܒܒܐ. ܬܠܡܝ̈ܕܐ ܠܐ ܦܘܪܡܝܐ ܠܗܘܢ ܐܗܐ ܚܕܟܐ ܕܡܪܢ ܗܘܡܙܡ ܠܗ ܒܘܬ ܕܝܗ. ܫܘܪܐ ܠܗܘܢ ܕܪܫܐ ܥܡ ܚܕܕܐ، ܒܐܡܪܐ: ܡܘܕܝ ܝܠܗ ܐܗܐ ܚܕܟܐ ܕܒܐܡܪܐ ܝܠܗ ܒܘܬ ܕܝܗ؟ ܡܪܢ ܝܕܥ ܠܗ ܒܥܝ ܕܡܒܩܪܝ ܠܗ. ܐܡܝܪܗ: ܩܐ ܒܘܬ ܕܐܗܐ ܚܒܝܛ ܠܗ ܐܠܘܟܘܢ، ܐܡܝܪܝ ܩܐ ܕܝܘܟܘܢ ܚܕܟܐ ܘܠܐ ܚܙܝܬܘܢ ܠܝ، ܘܡܢܕܪܫ ܚܕܟܐ ܒܬ ܚܙܝܬܘܢ ܠܝ. ܩܡ ܡܥܒܪ ܠܗܘܢ ܓܘ ܚܕ ܐܚܘܠ ܩܬ ܡܚܙܐ ܩܐ ܕܝܗܝ ܡܘܕܝ ܒܬ ܗܘܐ. ܐܡܝܪܗ ܩܐ ܕܝܗܝ: ܬܪܘܨܐ ܬܪܘܨܐ ܒܐܡܪܐ ܝܘܢ ܐܠܘܟܘܢ، ܐܚܬܘܢ ܒܬ ܒܟܝܬܘܢ، ܒܬ ܥܒܕܝܬܘܢ ܬܥܙܝ، ܘܥܠܡܐ ܒܬ ܚܕܐ. ܐܚܬܘܢ ܒܬ ܗܘܝܬܘܢ ܚܫܢ̈ܐ، ܐܝܢܐ ܚܫܘܟܘܢ ܒܬ ܚܕܪ ܠܚܕܘܬܐ. ܐܝܟ ܕܗܝ ܒܟܬܐ، ܗܝ ܥܕܢܐ ܕܡܛܐ ܝܘܡܐ ܕܡܘܠܕܐ ܕܝܗ، ܝܢ ܝܘܡܐ ܕܚܨܠܐ، ܟܐ ܥܒܪܐ ܓܘ ܚܫܐ، ܥܒܪܐ ܓܘ ܟܪܝܘܬܐ، ܗܘܝܐ ܓܘ ܥܝܩܘܬܐ. ܣܒܒ ܡܘ؟ ܣܒܒ ܒܝܕܥܝܐ ܝܠܗ ܒܓܢܗ ܡܘܕ ܓܘܢܓܪܐ، ܡܘܕ ܐܘܠܨܢ̈ܐ ܒܬ ܩܒܠܐ. ܒܐܡܪܐ ܗܕܟܐ ܡܪܢ ܒܬ ܥܝܩ ܐܠܘܟܘܢ ܐܝܟ ܕܗܝ ܒܟܬܐ ܕܚܨܠܐ، ܐܝܢܐ ܟܐ ܡܢܫܝܐ ܠܗ ܟܠܗ ܓܘܢܓܪܐ ܗܝ ܥܕܢܐ ܕܗܘܐ ܠܗ ܒܪܘܢܐ، ܟܐ ܡܢܫܝܐ ܠܗ ܣܒܒ ܗܘܐ ܠܗ ܒܪܢܫܐ ܓܘ ܥܠܡܐ. ܡܪܢ ܗܡܙܘܡܐ ܝܠܗ ܓܘ ܕܐܗܐ ܩܨܬ ܚܕܟܐ ܘܠܐ ܚܙܝܬܘܢ ܠܝ ܘܚܕܟܐ ܒܬ ܚܙܝܬܘܢ ܠܝ، ܗܡܙܘܡܐ ܝܠܗ ܓܘ ܕܗܝ ܥܕܢܐ ܕܦܐܫ ܣܘܦܝܐ ܡܪܢ ܩܐ ܓܘܢܓܪܐ، ܣܒܒ ܡܛܐ ܠܗ ܥܕܢܐ ܩܬ ܡܪܢ ܦܪܥ ܛܝܡܐ، ܝܗܒܠ ܚܩܐ ܕܚܛܝܬܐ، ܕܝܠܗ ܡܫܘܠܛܢܬܐ، ܕܝܠܗ ܡܣܝܛܪܬܐ ܐܠܢ ܓܢܣܐ ܕܒܢܝ̈ܢܫܐ، ܡܛܐ ܠܗ ܥܕܢܐ ܩܬ ܥܠ ܙܩܝܦܐ ܝܗܒܠ ܠܗ ܛܝܡܐ ܕܝܗ. ܘܐܗܐ ܡܢܕܝ ܗܘܐ ܠܗ ܥܕܢܐ ܕܡܪܢ ܝܫܘܥ ܡܫܝܚܐ ܦܝܫܠܗ ܣܘܦܝܐ ܘܬܠܡܝ̈ܕܐ ܒܘܪܒܙ ܠܗܘܢ، ܦܝܫܠܗ ܡܓܘܢܓܪܐ، ܡܚܝܐ ܠܙܩܝܦܐ، ܗܘܐ ܠܗ ܚܫܐ، ܗܘܐ ܠܗ ܥܝܩܘܬܐ ܠܬܠܡܝ̈ܕܐ ܟܠܗ، ܗܝ ܥܕܢܐ ܕܡܪܝܗܝ ܦܝܫܠܗ ܫܩܝܠܐ ܡܢܝܗܝ، ܩܡ ܚܙܝ ܠܗ ܦܝܫܐ ܡܓܘܢܓܪܐ، ܩܡ ܚܙܝ ܠܗ ܬܠܝܐ ܠܙܩܝܦܐ ܘܡܝܬ ܠܗ. ܐܗܐ ܟܠܗ ܝܗܘܐ ܚܫܐ، ܝܗܘܐ ܡܨܘܬܐ ܒܕܗܘ ܚܕܟܐ ܕܡܪܢ ܐܡܝܪܗ ܚܕܟܐ ܘܠܐ ܚܙܝܬܘܢ ܠܝ. ܝܠܗ ܗܝ ܥܕܢܐ ܕܩܡ ܕܒܩܝ ܠܗ ܡܪܢ، ܩܬ ܡܣܩܝ ܠܗ ܠܙܩܝܦܐ ܘܡܝܬ ܠܗ، ܦܝܫܠܗ ܩܒܝܪܐ. ܐܝܢܐ ܝܘܡܐ ܕܬܠܬܐ ܥܕܢܐ ܕܩܡ ܠܗ، ܝܗܘܐ ܗܝ ܚܕܟܐ ܕܡܪܢ ܐܡܝܪܗ ܒܬ ܚܙܝܬܘܢ ܠܝ، ܚܕܟܐ ܠܐ ܚܙܝܬܘܢ ܠܝ، ܐܢ ܝܘܡܢ̈ܐ ܕܡܪܢ ܛܠܩ ܠܗ ܩܕܡܝܗܝ، ܬܠܡܝ̈ܕܐ ܒܘܪܒܙ ܠܗܘܢ، ܘܚܕܟܐ ܒܬ ܚܙܝܬܘܢ ܠܝ، ܗܝ ܥܕܢܐ ܕܩܡ ܠܗ ܡܢ ܓܘ ܕܡܝ̈ܬܐ، ܒܐܡܪܐ ܚܫܘܟܘܢ ܒܬ ܕܥܪ، ܒܬ ܚܕܪ ܠܚܕܘܬܐ. ܗܕܟܐ ܗܘܐ ܠܗ ܩܐ ܬܠܡܝ̈ܕܐ ܗܝ ܥܕܢܐ ܕܚܫܝܗܝ ܙܝܠ ܠܗ ܒܚܙܝܬܐ ܕܡܪܢ ܝܫܘܥ ܡܫܝܚܐ ܩܝܡܐ ܡܢ ܓܘ ܕܡܝ̈ܬܐ. ܡܪܢ ܠܐ ܬܘܚܡܢ ܠܗ ܒܓܘܢܓܪܐ ܕܝܗ، ܬܘܚܡܢ ܠܗ ܠܚܕ ܡܢܕܝ. ܬܘܚܡܢ ܠܗ ܩܬ ܦܠܛܐ ܕܐܘܐ ܫܘܠܐ، ܝܥܢܝ ܚܘܬܡܐ ܕܐܘܐ ܫܘܠܐ ܕܡܪܢ ܩܡ ܥܒܕ ܠܗ ܡܘܕܝ ܝܠܗ؟ ܝܠܗ ܩܪܡܬܐ ܡܢ ܓܘ ܕܡܝ̈ܬܐ. ܝܠܗ ܓܠܒܘܬܐ ܩܐ ܓܢܣܐ ܕܒܢܝ̈ܢܫܐ. ܠܐ ܬܘܚܡܢ ܠܗ ܒܬܠܡܝ̈ܕܐ ܟܡܐ ܦܝܫܝ ܚܫܐ، ܠܐ ܬܘܚܡܢ ܠܗ ܬܠܡܝ̈ܕܐ ܒܬ ܒܪܒܙܝ ܣܒܒ ܐܝܐ ܟܬܝܒܬܐ ܝܠܗ، ܠܐ ܬܘܚܡܢ ܠܗ ܠܓܘܢܓܪܐ ܕܓܢܗ، ܠܐ ܬܘܚܡܢ ܠܗ ܠܚܕ ܡܢܕܝ، ܠܚܕܘܬܐ ܩܐ ܒܢܝ̈ܢܫܐ. ܚܬܢܐ ܝܫܘܥ ܡܫܝܚܐ ܦܝܫܠܗ ܡܚܝܐ ܠܙܩܝܦܐ، ܡܘܚܒ̈ܝ، ܩܐ ܒܘܬ ܟܠܬܐ ܕܝܗ. ܘܟܠܬܐ ܕܝܗ ܝܠܗ ܥܕܬܐ. ܘܥܕܬܐ ܝܢܐ ܐܢܫ̈ܐ ܡܗܘܡܢ̈ܐ. ܩܐ ܒܘܬ ܕܝܢ ܘܩܐ ܒܘܬ ܥܕܬܐ ܕܝܗ ܦܝܫܠܗ ܩܒܠ ܠܗ ܙܩܝܦܐ، ܩܒܠ ܠܗ ܓܘܢܓܪܐ. ܡܪܢ ܩܪܡ ܠܗ ܠܥܠܡܐ، ܘܩܪܡ ܠܗ ܠܓܘܢܓܪܐ، ܘܩܪܡ ܠܗ ܠܚܫܐ، ܘܩܪܡ ܠܗ ܠܡܘܬܐ ܒܩܝܡܬܐ ܕܝܗ. ܐܝܢܐ ܟܠܬܐ ܕܝܗ، ܥܕܬܐ ܕܝܗ ܗܠܐ ܝܠܗ ܓܘ ܥܠܡܐ. ܐܚܢܢ ܗܠܐ ܝܘܚ ܓܘ ܥܠܡܐ، ܡܘܚܒ̈ܝ. ܥܠܡܐ ܝܠܗ ܚܕ ܥܕܢܐ، ܚܕ ܫܘܦܐ ܕܦܝܫܐ ܡܓܘܪܒܬܐ ܗܝܡܢܘܬܐ ܕܟܠ ܚܕ ܡܢܢ. ܕܐܟܝ ܒܝܕܥܝܐ ܝܘܚ ܐܗܐ؟ ܥܕܢܐ ܕܡܪܢ ܒܐܡܪܐ ܝܠܗ: ܒܝܝ ܗܘܝ ܠܘܟܘܢ ܫܠܡܐ، ܘܒܥܠܡܐ ܗܘܝ ܠܘܟܘܢ ܐܘܠܨܢܐ، ܝܥܢܝ ܓܘܢܓܪܐ، ܝܢ ܟܟܩܐ، ܝܘܩܪܐ ܓܘܪܐ ܒܬ ܗܘܝ ܠܘܟܘܢ ܒܥܠܡܐ. ܥܕܬܐ ܕܡܫܝܚܐ، ܟܠܬܐ ܝܠܗ ܓܘ ܕܐܘܐ ܥܠܡܐ. ܒܩܒܠܐ ܝܘܚ ܕܝܘܡ ܝܘܡܐ ܚܫܐ، ܘܟܠܝܗܝ ܕܝܢܐ ܕܝܗܘܘ ܗܕܡ̈ܐ ܘܕܝܗܘܘ ܡܗܘܡܢ̈ܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܩܪܝܬܘܢ ܠܗ ܬܫܥܝܬܐ ܕܝܗ ܒܚܙܝܬܘܢ ܟܠܗ ܥܒܝܪ̈ܐ ܓܘ ܓܘܢܓܪܐ ܘܓܘ ܐܘܠܨܢܐ. ܐܝܢܐ ܚܕ ܡܢܕܝ ܡܚܕܘܝܢ ܝܠܗ ܘܚܕ ܡܢܕܝ ܒܝܗܒܢ ܝܠܗ ܣܒܪܐ، ܒܐܡܪܐ ܝܠܗ ܡܪܢ، ܡܢ ܒܬܪ ܕܗܘ ܚܫܐ ܘܕܗܘ ܟܟܚܐ ܘܕܗܘ ܐܘܠܨܢܐ ܕܗܘܐ ܠܢ، ܒܬ ܗܘܐ ܠܢ ܚܕܘܬܐ. ܗܕܟܐ ܒܐܡܪܐ ܝܠܗ ܩܐ ܕܝܢ ܡܪܢ ܝܫܘܥ ܡܫܝܚܐ، ܒܬ ܡܢܫܝܬܘܢ ܠܗ ܐܗܐ ܚܫܐ ܕܝܬܘܢ ܓܘ ܕܐܗܐ ܥܠܡܐ، ܗܝ ܥܕܢܐ ܕܝܕܥܝܬܘܢ ܠܫܪܪܐ ܕܥܠܡܐ ܕܒܐܬܝܐ ܝܠܗ. ܒܟܬܒܐ ܝܠܗ ܩܐ ܕܝܢ ܦܘܠܘܣ ܫܠܝܚܐ ܓܘ ܐܓܪܬܐ ܩܐ ܪ̈ܗܘܡܝܐ ܩܦܠܐܘܢ ܕ8 ܡܢ ܓܪܓܐ ܕ17 ܘܗܠ ܓܪܓܐ ܕ19 ܒܐܡܪܐ ܝܠܗ: ܣܒܒ ܕܒܢܘܢ̈ܐ ܝܘܚ، ܝܪ̈ܘܬܐ ܝܘܚ، ܝܪܬܘܬܐ ܕܐܠܗܐ، ܘܒܢܝ̈ ܝܪܬܘܬܐ ܥܡ ܡܫܝܚܐ، ܕܐܢ ܓܘܢܓܪܢ ܥܡܗ، ܒܬ ܦܝܫܚ ܚܩܝܪ̈ܐ ܥܡܗ. ܚܛܪܓܡܥ ܝܘܢ ܓܘܢܓܪ̈ܢ ܕܐܗܐ ܙܒܢܐ ܠܐ ܝܢܐ ܚܫܝܚ̈ܐ ܕܦܝܫܝ ܡܘܕܒܩ̈ܐ ܥܡ ܚܩܪܐ ܕܦܐܫ ܓܠܝܐ ܒܝܢ. ܒܪܝܬܐ ܒܓܢܗ ܒܣܦܪܐ ܝܠܗ ܠܓܠܝܢܐ ܕܒܢܘܢ̈ܐ ܕܐܠܗܐ. ܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܐܢ ܐܕܝܘܡ ܝܘܡܐ ܐܚܢܢ ܓܢܓܘܪܐ ܝܘܚ ܓܘ ܕܐܗܐ ܥܠܡܐ ܩܐ ܚܛܪ ܫܡܐ ܕܝܫܘܥ ܡܫܝܚܐ، ܒܐܡܪܐ ܝܠܗ ܐܗܐ ܗܝܟ ܡܢܕܝ ܠܐ ܝܠܗ، ܓܘܢܓܪܐ ܕܝܢ ܠܐ ܦܐܫ ܡܘܕܒܩܐ ܡܢ ܕܗܘ ܚܩܪܐ، ܡܢ ܕܗܘ ܠܘܓܐ ܕܝܠܗ ܒܣܦܪܢ ܓܘ ܡܠܟܘܬܐ. ܐܘܦ ܡܪܢ ܒܐܡܪܐ ܝܠܗ ܩܐ ܕܝܢ، ܗܘܝܡܘܢ ܠܒܢ̈ܐ. ܡܪܢ ܒܐܡܪܐ ܝܠܗ ܩܐ ܕܝܢ، ܗܘܝܡܘܢ ܠܒܢ̈ܐ، ܣܒܒ ܐܢܐ ܩܪܡ ܠܝ ܠܥܠܡܐ. ܐܢܐ ܩܪܡ ܠܝ ܠܥܠܡܐ، ܝܥܢܝ ܥܠܡܐ ܠܐ ܡܨܝ ܠܗ ܠܡܪܢ. ܣܛܢܐ ܠܐ ܡܨܝ ܠܗ ܠܡܪܢ. ܘܗܕܟ ܐܘܦ ܥܕܬܐ ܕܝܗ ܠܐ ܡܨܝܐ، ܠܐ ܡܨܝܐ ܒܝܫܬܐ ܒܥܠܘܗ. ܐܘܦ ܥܕܬܐ ܕܡܪܢ ܩܪܡܬܐ ܝܠܗ ܒܫܡܗ. ܣܒܒ ܡܘ؟ ܣܒܒ ܡܪܢ ܒܐܡܪܐ ܝܠܗ ܩܐ ܕܝܢ، ܩܐ ܬܠܡܝ̈ܕܐ ܐܡܝܪܗ، ܡܛܐ ܠܗ ܥܕܢܐ ܘܐܕܝܐ ܝܠܗ ܩܕ ܟܠܘܟܘܢ ܒܬ ܫܒܩܝܬܘܢ، ܟܠ ܚܕ ܡܢܘܟܘܢ ܒܬ ܐܙܠ ܠܐܬܪܐ ܕܝܗ. ܘܗܕܟ ܗܘܐ ܠܗ، ܬܠܡܝ̈ܕܐ ܥܪܩ ܠܗܘܢ ܗܝ ܥܕܢܐ ܕܒܝܩ ܠܗܘܢ ܩܐ ܡܪܢ ܝܫܘܥ ܡܫܝܚܐ، ܙܕܥ ܠܗܘܢ ܠܓܢܝܗܝ، ܙܕܥ ܠܗܘܢ ܠܚܝܘܬܝܗܝ ܩܕ ܐܕܝܐ ܐܘܦ ܐܢܝ ܒܬ ܕܒܩܝ ܠܗܘܢ ܐܝܟ ܡܪܢ. ܐܝܢܐ ܒܐܡܪܐ ܝܠܗ، ܐܦܢ ܫܒܩܝܬܘܢ ܠܝ، ܒܒܐ ܝܠܗ ܡܢܝ. ܒܒܐ ܕܒܫܡܝܐ ܕܫܘܕܪܗ ܒܪܘܢܗ ܝܫܘܥ ܡܫܝܚܐ، ܠܐ ܐܚܟܝ ܗܘܐ ܠܗ ܡܢ ܒܪܘܢܗ، ܐܠܐ ܐܘܦ ܗܘܐ ܠܗ ܡܢ ܟܠܬܐ ܕܒܪܘܢܗ. ܥܕܬܐ ܝܠܗ ܟܠܬܐ ܕܒܪܘܢܗ، ܘܥܕܬܐ ܢܩܕܐ ܕܝܗ، ܙܘܙܐ ܕܝܗ، ܛܝܡܐ ܕܝܗ، ܝܠܗ ܦܪܝܥܐ ܥܠ ܙܩܝܦܐ ܒܝܕ ܒܪܘܢܐ ܚܬܢܐ ܝܫܘܥ ܡܫܝܚܐ. ܠܐ ܐܚܟܝ ܗܘܐ ܠܗ ܡܢ ܒܪܘܢܗ، ܐܝܢܐ ܐܘܦ ܩܐ ܟܠܬܐ ܠܐ ܫܒܩ. ܗܕܟܐ ܐܘܦ ܒܒܢ ܕܒܫܡܝܐ، ܕܛܠܒ ܠܗ ܟܠܬܐ ܩܐ ܕܝܗ ܡܢ ܓܢܣܐ ܕܝܢ ܒܢܝ̈ܢܫܐ، ܐܝܢ ܕܝܠܗ ܥܕܬܐ، ܘܓܢܗ ܛܠܝܒܐ ܠܗ ܥܕܢܐ ܕܫܘܕܪܗ ܚܬܢܐ ܝܫܘܥ ܡܫܝܚܐ ܒܪܘܢܗ ܝܚܝܕܝܐ ܩܕ ܦܪܩ ܠܗ، ܠܐ ܫܒܩ ܠܗ. ܡܘ ܐܡܝܪܗ ܡܪܢ ܝܫܘܥ ܡܫܝܚܐ ܩܐ ܕܝܢ؟ ܐܡܝܪܗ، ܛܠܘܒܘܢ ܟܠ ܚܕ ܡܢܕܝ، ܒܐܬܝܐ ܥܕܢܐ ܠܐ ܗܡܙܡܢ ܡܢܘܟܘܢ ܡܬܠ̈ܐ، ܠܐ ܗܡܙܡܢ ܡܢܘܟܘܢ. ܓܢܘܟܘܢ ܒܬ ܛܠܒܝܬܘܢ ܣܒܒ ܒܒܐ ܟܐ ܡܚܒ ܠܘܟܘܢ. ܩܡܘ ܟܐ ܡܚܒ ܠܘܟܘܢ؟ ܣܒܒ ܩܡ ܡܚܒܝܬܘܢ ܠܝ. ܩܐ ܡܢܝ؟ ܡܘܚܒ ܠܢ ܩܐ ܡܪܢ ܝܫܘܥ ܡܫܝܚܐ، ܒܐܡܪܐ ܕܗܘܡܢܘܟܘܢ ܒܝܝ. ܚܙܝܐ ܝܬܘܢ، ܒܒܐ ܟܡܐ ܝܩܪܐ ܩܐ ܟܠܬܐ ܕܟܐ ܡܚܒܐ ܠܗ ܩܐ ܚܬܢܗ، ܟܐ ܡܚܒܐ ܠܗ ܩܐ ܡܪܢ ܝܫܘܥ ܡܫܝܚܐ، ܒܐܡܪܐ ܟܐ ܡܚܒ ܠܘܟܘܢ ܣܒܒ ܩܡ ܡܚܒܝܬܘܢ ܠܝ. ܣܒܒ ܗܘܡܢܘܟܘܢ ܒܝܝ، ܟܐ ܡܚܒ ܠܘܟܘܢ. ܠܐ ܫܒܩ ܠܢ. ܒܒܐ ܕܫܡܝܐ ܠܐ ܝܠܗ ܫܒܝܩܐ ܩܐ ܒܪܘܢܗ، ܘܠܐ ܫܒܩ ܘܠܐ ܝܠܗ ܫܒܝܩܐ ܐܘܦ ܩܐ ܟܠܬܐ ܕܝܠܗ ܙܒܝܢܬܐ ܒܕܡܐ ܕܒܪܘܢܗ. ܩܐ ܗܕܟ ܡܘܚܒ̈ܝ، ܚܕܚ ܘܦܨܚܚ، ܐܦܢ ܐܕܝܘܡ ܝܘܡܐ ܝܘܚ ܓܢܓܘܪܐ ܓܘ ܕܐܘܐ ܥܠܡܐ، ܒܫܡܐ ܕܡܫܝܚܐ، ܒܚܙܝܐ ܝܘܚ ܓܢܢ ܟܡܐ ܒܥܪܩܐ ܝܘܚ، ܟܡܐ ܦܝܫܐ ܝܘܚ ܩܛܝܠܐ، ܟܡܐ ܦܝܫܐ ܝܘܚ ܦܪܝܡܐ، ܟܡܐ ܦܝܫܐ ܝܘܚ ܓܘܢܓܪܐ ܘܓܫܩܚ ܓܘ ܬܫܥܝܬܐ ܕܝܠܗ ܥܒܝܪܬܐ. ܟܡܐ ܟܠܬܐ ܕܡܫܝܚܐ، ܟܡܐ ܝܠܗ ܩܒܠܬܐ ܐܘܠܨܢܐ ܓܘ ܕܐܘܐ ܥܠܡܐ، ܐܝܢܐ ܡܘܕܝ ܝܠܗ ܒܐܡܪܐ ܩܐ ܕܝܢ؟ ܠܐ ܬܚܡܢܝܬܘܢ. ܐܢܝ ܟܠܗ ܝܢܐ ܓܘܢܓܪܐ ܕܡܘܠܕܐ، ܐܢܝ ܟܠܗ ܝܢܐ ܓܘܢܓܪܐ ܕܗܘܝܬܐ. ܗܝ ܥܕܢܐ ܕܐܚܢܢ ܬܦܩܚ ܒܡܪܢ ܝܫܘܥ ܡܫܝܚܐ، ܗܝ ܥܕܢܐ ܠܐ ܬܚܪܚ ܠܗ ܗܘ ܥܠܡܐ، ܘܗܝܟ ܡܢܕܝ ܠܐ ܐܬܐ ܠܒܠܢ ܡܢܕܝ ܕܝܠܗ ܥܒܝܪܐ. ܟܡܐ ܕܝܘܚ ܓܘܢܓܪܐ، ܒܗܦܟܐ، بالعكس، ܒܐܡܪܚ ܫܘܒܚܐ ܠܫܡܘܟ ܡܪܝܐ ܐܠܗܐ، ܩܡ ܡܓܡܪܬ ܠܢ ܕܐܚܢܢ ܟܠܝܠܢ ܓܘ ܥܠܡܐ، ܣܒܒ ܥܠܡܐ ܟܠܗ ܐܗܐ ܕܝܘܚ ܓܘܗ ܝܠܗ ܚܕ ܥܕܢܐ ܩܕ ܥܒܕ اختبار ܗܝܡܢܘܬܝ ܘܗܝܡܢܘܬܘܟ. للأسف ܐܝܬܠܢ ܐܢܫ̈ܐ ܥܠܡܐ ܝܢܐ ܫܩܝܠܐ ܐܚܟܝ ܩܕ ܪܚܩܢܝ ܡܢ ܐܠܗܐ ܘܠܐ ܩܪܒܢܝ ܡܢ ܐܠܗܐ. ܐܝܢܐ ܠܐ ܝܢܐ ܒܝܕܥܝܐ، ܒܠܟܐ ܚܙܚ ܒܘܣܡܐ ܪܚܩܐ ܡܢ ܐܠܗܐ. ܝܕܥܝܬܘܢ ܐܝܟܐ ܝܠܗ ܡܚܝܬܐ ܕܣܛܢܐ، ܐܝܟܐ ܝܠܗ ܡܚܝܬܐ ܕܒܝܫܐ؟ ܝܠܗ ܡܚܝܬܐ ܗܝ ܕܘܟܬܐ ܕܐܝܬ ܚܝ̈ܐ. ܗܝ ܕܘܟܬܐ ܕܐܝܬܢ ܚܝ̈ܐ، ܘܚܝ̈ܐ ܝܠܗ ܡܠܬܐ ܕܐܠܗܐ، ܘܝܠܗ ܦܘܩܕܢܐ ܕܐܠܗܐ ܘܝܘܠܦܢܐ ܕܐܠܗܐ، ܝܠܗ ܥܕܬܐ ܕܐܠܗܐ. ܬܡܐ ܐܝܬܢ ܚܝ̈ܐ، ܣܒܒ ܬܡܐ ܐܝܬܢ ܐܠܗܐ. ܬܡܐ ܐܝܬܢ ܡܚܝܬܐ ܕܒܝܫܐ. ܬܡܐ ܐܝܬܢ ܡܚܝܬܐ ܕܣܛܢܐ. ܩܡܘ؟ ܡܢ ܣܒܒ ܒܡܚܝܐ ܝܠܗ، ܣܒܒ ܐܟܐ ܐܝܬܢ ܚܝ̈ܐ، ܐܢܐ ܓܪܓ ܡܝܬܝ. ܣܒܒ ܐܘܢ ܡܝܬܐ ܝܠܗ، ܘܐܘܦ ܥܕܬܐ ܕܝܠܗ ܚܝܬܐ ܒܕܡܐ ܕܡܪܢ ܝܫܘܥ ܡܫܝܚܐ ܒܥܝܐ ܡܡܝܬ ܠܗ. وللأسف، ܐܝܬܠܢ ܐܢܫ̈ܐ ܚܫܒܐ ܝܢܐ ܓܢܝܗܝ ܝܢܐ ܪܗܬ، ܠܐ ܝܢܐ ܐܬܝܐ ܗܝܟ ܡܢܕܝ، ܐܠܐ ܠܐ ܝܢܐ ܒܝܕܥܝܐ ܐܝܢܐ ܐܢܝ ܟܡܐ ܕܝܢܐ ܪܚܩܐ ܡܢ ܝܫܘܥ ܡܫܝܚܐ، ܣܛܢܐ ܠܐ ܩܪܒܢ ܡܢܝܗܝ، ܣܒܒ ܐܢܝ ܝܢܐ ܡܝ̈ܬܐ. ܣܒܒ ܠܐ ܩܪܒܢ ܐܠܝܗܝ، ܣܒܒ ܡܘ؟ ܐܘܢ ܕܝܠܗ ܪܚܩܐ ܡܢ ܡܫܝܚܐ، ܐܘܢ ܕܝܠܗ ܪܚܩܐ ܡܢ ܗܝܡܢܘܬܐ ܘܡܢ ܩܪܒܢܬܐ ܘܡܢ ܬܘܒܐ ܘܡܢ ܬܝܒܘܬܐ ܘܡܢ ܕܥܪܬܐ ܠܟܣ ܐܠܗܐ، ܗܘ ܐܢܫܐ ܝܠܗ ܡܝܬܐ، ܠܐ ܚܫܒ ܓܢܗ ܩܕ ܣܛܢܐ ܒܩܪܒܢ ܐܠܗ. ܣܒܒ ܗܘ already ܝܠܗ ܡܝܬܐ. Guarantee ܝܠܗ ܡܝܬܐ. ܐܝܢܐ ܠܡܢܝ ܡܚܐ؟ ܠܡܚܐ ܕܐܘܢ ܕܝܠܗ ܒܚܝܐ ܥܡ ܝܫܘܥ ܡܫܝܚܐ. ܐܘܢ ܕܝܠܗ ܡܢܗ، ܡܢ ܚܝܐ ܒܡܠܬ، ܣܒܒ ܐܟܐ ܐܝܬܢ ܚܝ̈ܐ، ܠܐ ܒܥܐ ܚܝ̈ܐ. ܓܪܓ ܡܓܪܒ ܠܘܟܘܢ ܩܕ ܡܢܦܠ ܠܢ. ܐܝܢܐ ܡܪܢ ܡܘ ܐܡܝܪܗ؟ ܐܡܝܪܗ ܩܐ ܕܝܢ: ܗܘܝܡܘܢ ܠܒܢ̈ܐ، ܐܢܐ ܩܪܡ ܠܝ ܠܥܠܡܐ. ܘܗܕܟ ܐܘܦ ܥܕܬܐ، ܐܚܢܢ ܕܝܘܚ ܡܗܘܡܢ̈ܐ، ܘܟܠ ܐܢܝ ܕܝܢܐ ܒܫܡܐ ܕܝܫܘܥ ܡܫܝܚܐ ܒܬ ܩܪܡܝ، ܗܝ ܥܕܢܐ ܕܐܣܪܝ ܠܗ ܓܢܝܗܝ، ܒܐܡܪܐ ܝܠܗ ܡܪܢ: ܒܝܝ ܒܬ ܗܘܝ ܠܘܟܘܢ ܫܠܡܐ، ܒܥܠܡܐ ܒܬ ܗܘܝ ܠܘܟܘܢ ܓܘܢܓܪܐ. ܚܕܚ ܘܦܨܚ ܡܘܚܒ̈ܝ ܘܡܓܡܪܚ، ܡܪܝܚܚ ܒܝܢܢ ܓܘ ܕܐܘܐ ܥܠܡܐ، ܘܠܐ ܚܫܒܚ ܚܕ ܝܘܡܐ ܒܬ ܗܘܚ ܪܗܬ، ܣܒܒ ܣܛܢܐ ܒܡܚܝܐ ܝܠܗ ܩܕ ܦܠܛ ܠܢ ܡܢ ܗܝܡܢܘܬܢ، ܡܪܚܩ ܠܢ ܡܢ ܚܕܘܬܐ ܕܒܣܦܪܐ ܝܠܗ ܩܐ ܕܝܢ. ܐܝܢܐ ܒܫܡܐ ܕܝܫܘܥ ܡܫܝܚܐ ܟܠܢ ܩܪܝܡܐ ܝܘܚ، ܐܢ ܝܘܚ ܒܝܗ ܟܠܝܐ ܡܘܚܒ̈ܝ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܡܢܝܚ ܥܢܝܕܘܟܘܢ، ܐܠܗܐ ܝܗܒܠ ܚܝ̈ܐ ܩܐ ܟܠܘܟܘܢ. ܐܡܝܢ.